ອັນນີ້ຮ່າງຊົງເພິ່ນເປັນຄວາຍ ເອົາກະໂລ້ງໃສ່ຄໍ. ຖ້າຝົນຕົກນີ້ເພິ່ນຈະຫຼິ້ນກັນມ່ວນເດີເພິ່ນ. ເພິ່ນອັນນີ້ ຂ້າທາດບໍລິວານເພິ່ນ. ມີຄົນເຂົ້າແລ້ວນີ້ ມີງົວ ມີຄວາຍ ມີຊ້າງ ມີມ້າ ເພິ່ນມີໝົດເລີຍ. ເອົ້າ ເພິ່ນລອຍກະທົງ ເພິ່ນລອຍມາຈາກໃດເນາະບັດນີ້? ເພາະເພິ່ນເອົານ້ຳຫອມພົມລົງໄປໃນນ້ຳເພິ່ນ. ເມຍຜູ້ໃຫຍ່ບ້ານໄປລ້ຽງຫຼານກຸງເທບ. ເມຍຜູ້ໃຫຍ່ບ້ານເກົ່າຫຼືຜູ້ໃຫຍ່ບ້ານໃໝ່? ບ້ານໃໝ່. ເຂົາໄປກຸງເທບໄປລ້ຽງຫຼານ. ເຫັນລາວລົງນະ ເຫັນລາວລົງ. ເພິ່ນກຳລັງລົງກັນເພິ່ນ. ເດ ຄືວ່າຜົວລາວຊິມາລົງແທນເມຍຢູ່. ເພິ່ນລົງນ້ຳແລ້ວ ເພິ່ນເປັນຄວາຍ ເພິ່ນລົງນ້ຳແລ້ວ. ເພິ່ນເຫັນເຈົ້ານັ້ນເດ ເພິ່ນ ເພິ່ນຈະລົງລະເພິ່ນ. ຄັນຊິລົງຊິທັນ. ລົງເລີຍອ້າຍ ລົງເລີຍ. ລູກຫຼານຈະລົງລະເພິ່ນ.